ລາຍງານດ່ວນຕອນນີ້ ທີມກູ້ໄພໄດ້ຖອນກຳລັງອອກທັງໝົດໃນເວລາ 21 ໂມງ 32 ນາທີ. ອີກສີ່ລາຍ ອີກສີ່ຄົນ ມື້ອື່ນຄ່ອຍມາວ່າກັນໃໝ່. ພ້ອມປ່ອຍຄລິບວິນາທີນຳລາຍແລກອອກມາຈາກອຸໂມງນ້ຳ. ສຽງຮ້ອງເປັນໄລຍະໆ ພິກກະເຈັບ ລາກກະເຈັບ ເຊິ່ງໄດ້ຟັງແລ້ວມັນບີບຫົວໃຈຂອງກູ້ໄພທັງໄທ ແລະ ຕ່າງປະເທດ. ທ່ານຜູ້ຊົມ FC ແຟນຄລັບ ສະບາຍດີ, ມາພົບມາພໍ້ກັນຊ່ວງເດິກໆດື່ນໆ. ເຮົາຍັງບໍ່ຫຼັບບໍ່ນອນ, ຍັງມາເກາະຕິດສະຖານະການເນາະ, ຊ່ວຍເຫຼືອກອບກູ້ເອົາຊີວິດຄົນທີ່ຕິດຖ້ຳຫ້າຄົນ, ຕິດທັງໝົດຄືເຈັດ ແຕ່ວ່າຫ້າຄົນພົບພໍ້ແລ້ວ, ກຳລັງເຄື່ອນຍ້າຍອອກມາ. ຄັນກໍລະນີວ່າເຮົາເຄື່ອນຍ້າຍຫ້າຄົນນີ້ອອກ, ຍັງເຫຼືອສອງຄົນ, ຂ້ອຍຄິດວ່າໂອກາດທີ່ເພິ່ນຈະຍັງມີລົມຫາຍໃຈຢູ່, ພວກເຈົ້າຄິດວ່າໜ້າຈະມີບໍ່? ຂະໜາດຫ້າຄົນນີ້ເຮົາພົບແລ້ວສອງມື້ ຍັງອິດເມື່ອຍອິດໂຮຍຂະໜາດນີ້, ຈາກຄົນເຂົ້າຖ້ຳໄປໜ້າເຕັມແບບຂ້ອຍນີ້ ອອກຈາກຖ້ຳມາຍ່າງເປັນເປ້ຍເປັນລອຍໄປເລີຍນະ, ໂຈມປີກ ຢຽບບ່ອນນີ້ກະໂອ້ຍ, ຊູນບ່ອນຫັ້ນກະເຈັບ. ມັນເປັນເລື່ອງທີ່ໜ້າເຫຼືອເຊື່ອ, ເຊິ່ງຂ້ອຍເບິ່ງແລ້ວຂ້ອຍກໍຄິດໃນໃຈວ່າ ເຈົ້າລອດມາໄດ້ຈັ່ງໃດ? ນີ້ມັນຄືປາຕິຫານອີ່ຫຼີນະທຸກຄົນ, ປາຕິຫານເນາະ. ເມື່ອປະມານ 22 ນາທີນີ້ ປອນ ຈັກກຣິດ ເພິ່ນກໍໄດ້ປ່ອຍພາບບັນຍາກາດເນາະ ທີ່ເຄື່ອນຍ້າຍໜຶ່ງໃນຜູ້ປະສົບໄພຫ້າຄົນທີ່ເຫັນແລ້ວ, ຍັງບໍ່ແນ່ຊັດວ່າເພິ່ນຊື່ວ່າຈັ່ງໃດ ທ່ານຜູ້ຊົມເນາະ, ອັນນີ້ບໍ່ຮູ້ເດີ. ຄວາມຈິງແລ້ວເອົາເພິ່ນອອກມາຕອນປະມານ 8 ໂມງເຄິ່ງເນາະ, ແຕ່ວ່າຄລິບນີ້ຖືກປ່ອຍປະມານ 10 ໂມງເນາະ, 10 ໂມງ ຫຼັງຈາກທີ່ອ້າຍປອນເພິ່ນມາໂພສບອກວ່າຕອນນີ້ຖອນກຳລັງອອກໝົດແລ້ວ, ສີ່ລາຍຫັ້ນຍັງບໍ່ພ້ອມຕໍ່ການເຄື່ອນຍ້າຍ. ນັ້ນໝາຍຄວາມວ່າສີ່ລາຍນີ້ເນຍ ເພິ່ນບໍ່ຢາກໃຫ້ເຄື່ອນຍ້າຍເພິ່ນອອກມາຕອນກາງຄືນ, ເພິ່ນຢ້ານ, ເພິ່ນສຽວ, ເພິ່ນຢາກໃຫ້ເຄື່ອນຍ້າຍຕອນກາງເວັນ. ສະແດງວ່າມື້ອື່ນນີ້ຕ້ອງໄດ້ວາງແຜນໃໝ່. ກຸ່ມຄົນເຫຼົ່ານັ້ນອາດຈະຕື່ນຕະໜົກຕົກໃຈ ຫຼືວ່າຢາກກິນເຂົ້າກິນນ້ຳອີກສອງສາມມື້ ແຂງແຮງແລ້ວຈຶ່ງຊິອອກມາດ້ວຍຕົນເອງບໍ່ເນາະ. ແຕ່ວ່າລາຍນີ້ໜ້າຈະເປັນລາຍທີ່ຄ່ອນຂ້າງວ່າມີອາການບາດເຈັບໜັກທີ່ສຸດ, ໜ້າຈະເປັນແບບຊັ້ນ ທ່ານຜູ້ຊົມເອີຍ. ແລ້ວກະວິນາທີທີ່ພໍ່ເພິ່ນມາເຫັນລູກຊາຍເພິ່ນ ກະຍໍມືນົບ, ຍໍມືນົບທັງເຈົ້າເມືອງ, ຍໍມືນົບທັງອິນຟລູເອັນເຊີທີ່ໄປຊ່ວຍ, ແລ້ວກະກ່າວຂອບອົກຂອບໃຈທີມງານກູ້ໄພ. ທ່ານຜູ້ຊົມເອີຍ, ລາຍລະອຽດໃຫ້ທຸກຄົນໄປຊົມຄລິບເຫຼົ່ານີ້ສາກ່ອນ, ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ໄປຊົມພ້ອມໆກັນເລີຍ. ມາกี่คน นิโก้มากี่คน นิโก้มากี่คน คนเดียว โอเค โอเค Good, good, good. ໂອເຄບໍ່ Good. ໂອເຄບໍ່ ໂອເຄບໍ່ ໂອເຄ I'm gonna go down. ໄດ້กี่คน ໄດ້กี่ຄົນ ໜຶ່ງຄົນ ໂອເຄ ໂອເຄ Go down. ໂອເຄ ໂອເຄ ໜຶ່ງຄົນຄັບ ໜຶ່ງຄົນ. One second. Okay. ດຽວ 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 ເຂົາ ຢ່າ ໃຈເຢັນ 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 ຄ່ອຍໆ ຄ່ອຍໆ. ໜຶ່ງ ມັນເປັນຕຸ່ມເຈັບຂ້າງຫຼັງ. ໂອເຄ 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 ໂອເຄ. ພໍຄານໄດ້ບໍ່? ພໍຄານໄດ້ຢູ່ບໍ່? ໂອເຄ ໂອເຄ ໂອເຄ. ໃຈເຢັນ ໃຈເຢັນ. ແປັບໜຶ່ງ ແປັບໜຶ່ງ ໄດ້ເລີຍໃຊ່ໄໝ? ໄດ້. ໂອເຄ I'm gonna need that tank. ໂອເຄ. ດຽວ ບໍ່ຕ້ອງຟ້າວ ບໍ່ຕ້ອງຟ້າວ ບໍ່ຕ້ອງຟ້າວ. ໃຈເຢັນ ໃຈເຢັນ ໃຈເຢັນ. ດຽວ ໃຈເຢັນ ໃຈເຢັນ. ພໍຄານໄດ້ບໍ່? ພໍຄານໄດ້ຢູ່ແມ່ນບໍ່? ເອົາມາແຄ່ຄົນດຽວ ນິໂກະ ໃຊ່ໄໝ? If I go get another one. ນິໂກະຈະ go now. I'll take him out. ແປັບໜຶ່ງ ແປັບໜຶ່ງ ໃຈເຢັນເດີ ໃຈເຢັນ. ໂອເຄ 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 ຄ່ອຍໆ ຄ່ອຍໆ ໄດ້ຢູ່ ເດີນໄດ້ຢູ່ ແຕ່ກຣີດແຂນ ແຕ່ເຈັບແຜ ເດີນໄດ້ຢູ່ ເຈັບ. ໂອເຄ ນິໂກະ. ເກັບຄລິບວອມໄວ້ໜ່ອຍ. ສັ່ງເຂົາໄປແປງທາງ ໝ່ອງອັນ ໄປຄັບອາຈານ ອອກໄປແລ້ວ ໃຫ້ ອາຈານຄັບ ອາຈານຄັບ ເອົາແນວນອນ ແມ່ນ້ອງເຂົາຈະຖ່າຍໄມ່ໄດ້ ມີກູ້ໄພມາຫຼາຍໆ ຖືວ່າເຂົ້າອົກເຂົ້າໃຈລູກເອີຍ ບໍ່ຕາຍແລ້ວ ຮອດພໍ່ຮອດແມ່ແລ້ວ ດຽວນີ້ມີສະຕິ ບໍ່ຢ້ານແລ້ວຕາຍຫັ້ນນະ ຕັ້ງອົກຕັ້ງໃຈຫັ້ນແຫຼະລູກຫຼານເອີຍ ລູກພີ່ອັນນີ້ນະ ໂອເຄເນາະ ໂອເຄ ອັນນັ້ນຂໍເວລາແຈ້ງອັນນີ້ເດີ ເຫັນແລ້ວບໍ່ທຸກຄົນ? ມັນບີບຫົວໃຈຫຼາຍເດ້ ຂະໜາດເຮົານະນັ່ງຢູ່ໜ້າຈໍ ເຮົາເຫັນສະພາບເນາະ ທີ່ອາຈານຕິງລີ ຢູ່ທາງດ້ານໜ້າກໍເປັນຝຣັ່ງມັ່ງຄ່າ ເປັນນັກປະດານ້ຳ ນັກດຳນ້ຳ ທີ່ໄປເອົາຄົນນີ້ອອກມາໃຫ້ສູ້ກັບທີມງານຂອງອາຈານຕິງລີ ລໍຖ້າຢູ່ຫ້ອງໂຖງທີ່ມີໄວຟາຍ ທີ່ມີສັນຍານ ຮ້ອງເອິກອາກ ເອິກອາກ ເອິກອາກ ຄືມັນບີບຫົວໃຈນະ ເພາະວ່າຄັນທີມກູ້ໄພຊິເຄື່ອນຍ້າຍແບບຮີບດ່ວນກະບໍ່ໄດ້ ດຶງຫຼາຍເພິ່ນກະເຈັບ ພິກຫຼາຍເພິ່ນກະເຈັບ ຄ່ອຍຄານມາເທື່ອລະໜ້ອຍ ຄ່ອຍຄານມາເທື່ອລະໜ້ອຍ ທ່ານຜູ້ຊົມເອີຍ. ຫຼັງຈາກທີ່ອອກທະລຸປາກຖ້ຳມາ ທຸກຄົນກໍຄົງຈະໄດ້ເຫັນແລ້ວແຫຼະ ຄລິບກ່ອນໜ້ານະ ທະລຸປາກຖ້ຳອອກມານະ ກ່ອນຊິຂຶ້ນໂພປາກຖ້ຳ ຢຽບຖືກໝາກຫີນກ້ອນນີ້ກໍຮ້ອງໂອຍ ມັນເປັນແນວນັ້ນແທ້ເດ້ທຸກຄົນ ເພາະວ່າຍັງເຫຼືອແຕ່ໃຈນະ ຮ່າງກາຍຄືຢາກວ່າໄປແລ້ວນະ ຮ່າງກາຍຫັ້ນນະ ຄ້ຳບໍ່ຢູ່ແລ້ວນະ ຮ່າງກາຍນີ້ຊູນກໍເຈັບ ພິກກໍເຈັບ ເຊິ່ງມັນເປັນພາບບັນຍາກາດທີ່ຄົນໄທຄົນລາວເຫັນແລ້ວ ມັນທໍ້ຖອຍໃຈ. ຄົນຄົນນີ້ລອດມາໄດ້ຈັ່ງໃດ? ຂ້ອຍຈຶ່ງໃຊ້ຄຳວ່າ ນີ້ມັນຄືປາຕິຫານ ປາຕິຫານ ທ່ານຜູ້ຊົມເອີຍ. ເອົ້າ ຄລິບນີ້ເອົາມາຝາກເອົາມາຕ້ອນກັນກ່ອນນອນ ຫຼາຍຄົນກໍອາດຈະຂ້ອງຈະຄອຍ ຄັນຂ້ອຍບໍ່ອອກມາເຮັດຄລິບເຮັດຂ່າວ ພວກເຈົ້າກໍຈະຄອຍຖ້າຄົນທີສອງ ຄົນທີສາມ ວ່າເຂົາເຈົ້າຊິເອົາອອກໝົດຄືນນີ້ ມັນບໍ່ແມ່ນເດີເນາະ ເຂົາເຈົ້າຖອນກຳລັງແລ້ວຕັ້ງແຕ່ 21 ໂມງເຄິ່ງນີ້ແຫຼະ 21 ໂມງປາຍ ທ່ານຜູ້ຊົມ ຫຼືວ່າ 9 ໂມງເຄິ່ງ 9 ໂມງເຄິ່ງ 9 ໂມງປາຍ ຖອນກຳລັງແລ້ວ ສີ່ຄົນຍັງບໍ່ທັນພ້ອມອອກມາເທື່ອ ມື້ອື່ນຈຶ່ງຈະວາງແຜນໄປເອົາເຂົາເຈົ້າອອກມາກ່ອນເນາະ. ກໍຂໍສະແດງຄວາມຍິນດີນຳຄອບຄົວຄົນທຳອິດນີ້ກໍແລ້ວກັນ ມື້ອື່ນຄັນຮູ້ຊື່ເພິ່ນແລ້ວຈຶ່ງຊິນຳມາສະເໜີເດີ. ສຳລັບຄລິບນີ້ກໍຝາກຝັງເອົາໄວ້ສ່ຳນີ້ກ່ອນ ສະບາຍດີ.